ປະເພນີອີສານບ້ານເຮົາອີກແບບໜຶ່ງເນາະພີ່ນ້ອງ ເພິ່ນເອີ້ນວ່າສູ່ຂວັນນາກເນາະຄ່ະ ກ່ອນຊິເຂົ້າບວດ ຫຼືກ່ອນຈະບັນພະຊາເປັນພະ ກໍຊິໄດ້ມີພິທີບາຍສີສູ່ຂວັນໃຫ້ເຈົ້ານາກເນາະຄ່ະ ເປັນປະເພນີອີກແບບໜຶ່ງຂອງທາງອີສານບ້ານເຮົາເນາະ. ມັນບໍ່ໄດ້ຍິນສຽງເຈົ້າຂອງ. ເປັນວັນທີ່ພີ່ນ້ອງໄດ້ມາຕຸ້ມໂຮມ ມ່ວນຊື່ນຫົວແຊວ ມາຕຸ້ມໂຮມພີ່ນ້ອງ ບໍ່ວ່າຊິຢູ່ໃກ້ຢູ່ໄກ ກະໄດ້ມາຕຸ້ມມາໂຮມ ມາເອົາບຸນນຳກັນ ເປັນມື້ສ້າງວັນດີເນາະຄ່ະ. ຈັ່ງໄດ້ລາຜີກາ ຈາກອອກໄປບວດ ສ້າງທຳມະໃນສາສະໜາ. ສູ່ຂວັນນາກກະສູ່ແບບໜຶ່ງພີ່ນ້ອງ ສູ່ຂວັນຄູບາອາຈານກະສູ່ອີກແບບໜຶ່ງ ເປັນພາສາອີສານບ້ານເຮົາ ເປັນປະເພນີທາງບ້ານເຮົາ. ເຈົ້າກໍມີຄຸນດີງາມ ຕາໄດ້ວຽກງານເປັນງານງານ ເປັນຄວາມປາກທຸກວັນຄືນ ແຕ່ຢູ່ໃນອຸດອນພໍ່ແມ່ລຳບາກແຕ່ເຖິງງານ ຈະລະການໜັກຄວາມຄອງ ກິນຂອງເທແຕ່ຄອນ ແຕ່ບໍ່ຄ່ອຍພຽນ ເຈົ້າກໍຢູ່ໄດ້ກຳໝົດສິບເດືອນ ບໍ່ລະບົນຊົນຕົກສະມາແກ້ວ ເຈົ້າກໍພາແກ້ວອອກຈາກພໍ່ແມ່ມານດາ ຖ່າຍວິດີໂອມາສູ່ພີ່ນ້ອງເບິ່ງເນາະ ກະໄດ້ຂໍອະນຸຍາດເຈົ້າຂອງຜູ້ເພິ່ນສູ່ຂວັນ ແລ້ວກະພໍ່ແມ່ພີ່ນ້ອງແລ້ວເນາະຄ່ະ. ແມ່ກໍອຸ້ມເຈົ້າໃສ່ໃນໂອ ຍົກເຈົ້າໃສ່ໃນເທົາ ແມ່ເຈົ້າເຂົ້າປ້ອນແດ່ວັນແດ່ສາມຄາບ ອາບນ້ຳແດ່ວັນແດ່ສາມທີ ແມ່ກໍອາດສີແລລູກໄດ້ ແມ່ກໍເອົາໃຈໃສ່ທຸກເຊົ້າຄ່ຳບໍ່ມີຄາ ຄັນວ່າເຖິງລະດູປີໃໝ່ມັນພໍແລ້ວ ພາແຜ່ທອງເຊັ່ນກັນ ແມ່ກໍອຸ້ມເຈົ້າໃສ່ໃນໂອ ຍົກເຈົ້າໃສ່ໃນໂອ ກຸມສາສູ່ກິນນົມ ແມ່ກໍຊົມລູກແກ້ວຮຽນໃຫຍ່ແລ້ວ ພໍແລ່ນໄປມາຕາມພາສາເອກອ່ອນ ສັກສອນໜ້າແກ້ວໃຫຍ່ເປັນຄົນ ຄຳກັງວົນຄຳແຂນໜາໜ່ວງແໜ້ນໃນໃຈ ຈິດຕາໃນພໍ່ແລ້ວ ຄືແກ້ວແກ້ວຢາກໄປບວດໃນສາສະໜາ ຄິດເຖິງຄຸນບິດາມານດາເປັນອັນຍິ່ງ ເຈົ້າກໍຍິ່ງອຳລາອຸດສາຫະອອກມາບວດ ສ້າງຂະບວນເປັນສາມະເນນ.